ሰኒ ማስያም ሓይሳም ወሓይሳት መተቅብለትና ምን ተለቪዝዮን ደውለት ኤርትርያ ሰላመቼ ቀድም። ሰዓት 8 ጋብእ ህለ። ናይ እለ ሰዓት ለአኽባር ቀበት ዐድ ወኻርጅ ቀድመኩም። ሰልፍ አርእስ አኽባር። ዮም እበ ገብአ ናይ ላቦራቶሪ መርመራታት ክልኤ መዋጥን ምን አስመራ ኮሮና ቫይረስ ክምሰል ረክበዮም ተአከደ። ሐረስቶት ሙዲርየት ሰንዓፈ አካሎም አስክ አተ ጅህዶም እግል ለአተላሉ መትፋቀድ ትቀደመ። እት እቅሊም ቅብለት በሐር ቀያሕ እግል ደረሰ ግዱዓም አላት ተድሪስ ተሀየበ። እድንያይ ስናዐት ክጡጥ ጀው ደዓም እብ ከሳር ኮሮና ቫይረስ 200 ቢልዮን ዶላር ክምሰል ከስረት ሐበረ። አንፋር ድወል ሙነዘመት ኦፔክ ቅያስ ፈርያት ፔትሮል ክምሰል ለአዘይዳ አፍሀመያ። ማሌ ከደማት ዐባይ ማሕበራይ ሚድያ ዓለምና አመት አለበ አትካረማ። ዲብ ተፋሲል አኽባር ንትዐዴ ህሌና። እት ዮም እት መራክዝ ክልኩል እቅሊም ምግብ እበ ገብአ ናይ ላቦራቶሪ መርመራታት ክልኤ መዋጥን ምን አስመራ ኮሮና ቫይረስ ክምሰል ረክበዮም ተአከደ። እሊ ክእነ እት ሀለ ኮሮና ቫይረስ እንዴ ረክበዮም ከእት እስብዳልየት እቅሊም ምግብ መራዐየት ገብእ እግሎም ለዐለት ሰማን መዋጥን ሐየው ከትሳረሐው። እብ አሳስ እሊ ዓም ዕልብ ናይለ ኮሮና ቫይረስ ለረክበዮም መዋጥኒን አስክ እለ ዮም 6725 ባጽሕ ህለ፣ 6663 ምን እሎም እንዴ ሐየው ለትሳረሐው፣ 42 ለትወፈው፣ 20 ህዬ አስክ እለ እት እስብዳልየት ልትዓለጆ ለህለው ቶም። ውዛረት ዓፍየት፣ 5 ኦክቶበር 2021። ሐረስቶት ሙዲርየት ሰንዓፈ እት ሓለት ሰኔት እግለ ልትረከብ አካሎም አስክ አተ ጅህዶም እግል ለአተላሉ መኤምራይ ዐማር ብቅል አሰይድ ዑቅባይ መብራህቱ አትፋቀዳ። እት ከረም ዮም ዓመት እተ ሙዲርየት 475 ሚሊ ሜትር ዝላም ክምሰል ሰጀለት ለሐበረ አሰይድ ዑቅባይ፣ ምናተ ለዝላም ርትብት ሰበት ይዐለት፣ እት ገሌ አውካድ በረድ ለተሓበረ እቱ ዘላይም ዲብ ገሌ ድዋራት መደረት ክምሰል ለአጅራ ዲብ ሸርሕ፣ እት ለበዝሐ ዳራት ደዋይሕ ላኪን ለአካል እት ሰኔት ደረጀት ክምሰል ልትረከብ ሸርሐ። እት ሙዲርየት ሰንዓፈ ምን ዓም ናይ ለልትሐረስ 16,074 ሄክታር እብ አግቡይ ለመድ ወትራክተራት ምነ ተሐረሰ 9,995 ሄክታር፣ 83 ምእታይት አካል፣ 14 ምን ምእት ህዬ ቅርጡጥ፣ 3 ምን ምእት ህዬ ናይ ዜት ዘርእ ክምሰል ትዘረአ ዲብ ሸርሕ፣ እግል ሕዝዐት ለትወሐዝዐ 6,074 ሄክታርመ ካፊ ነብረ ንዋይ ክምሰል አድመነ አፍሀመ። እት 445 ሄክታር ለትዘረአ ጣፍመ እት ሓለት ሰኔት ክምሰል ልትረከብ ለሸርሐ አሰይድ ዑቅባይ፣ እት ወርሕ አፕሪል ዝላም ካፌት ሰበት ይዐለት፣ እት መልሐተይ ለልትዘረእ በህለት ዕፉን፣ ማሼላ ወዳጉስ ፍገሪቱ ሐዋን ክምቱ ሐበረ። ደንጎበ ህዬ ሐረስቶት መታብዐት እግል ሊደው፣ ባልዒን ትረአ ምን ገብእ ህዬ እት ድዋራቶም ለልትረከብ መርከዝ ሐርስ እግል ለሐብሮ ትፋና። ፈርዕ ውዛረት ዐመል ወመንገፎ እጅትማዕየት እቅሊም ቅብለት በሐር ቀያሕ እት ሙዲርያት ባጽዕ፣ ደህላክ ወግንዳዕ እግላ ደርሶ ግዱዓም አላት ተድሪስ እብላ ሀባ። ለእብ ዓመት እግል 550 ደረሳይ ለተሀየበ ደፋትር ወአቅሉም ወብዕድ ለሸምል አሳስያይ አላት ተድሪስ እብ ለጅነት ለትፋገረው ደረሳ ግዱዓም እግሎም ክምሰል ተሀየበ ተአመረ። መስኡለት መክተብ ውዛረት ዐመል ወመንገፎ እጅትማዕየት እት ሙዲርየት ባጽዕ አሰይደ ሐሊማ እንሺግ እግል ኤሪና እተ ሀበተ ሐብሬ፣ እት ክል ሖል ለትገብእ ሰዳይት ለደረሳ ምን ተንጃሆም ግረ እግል ኢልትረፎ ወድራሰቶም እብ ዋጅብ እግል ልታብዖ እግል አትናያት ክምሰልቱ አፍሀመት። ዋልዴን እብ ተረቶም ለሰዳይት እት አተላላይ ድራሰት ሌጠ እንዴ ኢገብእ፣ እት ፍገሪትመ ለትትሐመድ ዶር ክምሰልበ ሐበረው። እት አቅሊም ምግብ እት ከደማት ሸዐብ ለከድም ካሮታት፣ እግል መንገፎ ጽርግያ ወዓፍየት ናይላ ልትነፈዖ እቡ አፍሩስ አውለውያት እንዴ ሀበው እግል ልትሐረኮ ሊካት ቀደመት። ታምም ጽበጡ ምን ሓምድ አቡበከር። እት እቅሊም ምግብ እት ከደማ ሸዐብ ለከድም ካሮታት እግል መንገፎ ጽርግያ ወዓፍየት ናይላ ልትነፈዖ እቡ አፍሩስ አውለውየት እንደ ሀበ እግል ልትሐረክ ሊካ ቀደመት። መስኡል ፈርዕ ቃኑን ወንዛም ኮሎኔል ተስፋ ምካኤል ተስፋጽዮን ምስል ኤሪና እተ ወደየ ሙቃበለት፣ እብ ደረጀት እቅሊም አስክ 820 ለበጽሕ ዕላመት በህለት ታርገት ለቡ ካሮታት ክምሰል ሀለ እት ለሐብር፣ እግሉ ለከስስ መምርሕ ወቀዋኒን ሰበት ሀለ እቡ እግል ልትሐረኮ አትፋቀደ። ካሮታት ለመርሖ እምበል እግል ስነት አዳም ለኢበጽሐው ጅንስ ክምሰል ኢፈንቴ እሸርሕ ህዬ፣ መንገፎ ወዓፍየት እት ወግም እንደ አታ ሰብ ካሮታት ምን ሰብዕ ኩንታል ወለዐል እግል ልጽዐኖ ምኑዕ ክምቱ ሸርሐ። ለፈርዕ እብ አሳስለ መክተብ ዓቅቢት ዓፍየት ንዋይ እበ አፍገረዩ መምርሕ፣ እት ዓፍየት ወመንገፎ አፍሩስ ለረከዘት መታብዐት ክምሰል ወዴ ለሐበረ ኮሎኔል ተስፋ ምካኤል፣ ካሮ ለልስሕብ ፈረስ ዓፍየቱ ተማም ወምስክነ ለአለቡ እግል ልግበእ ክምሰል ወጅቡ ሐበረ። እት እቅሊም ምግብ ምን ሰነት 2010 አስክ 2021 በገአት ሙራቀበት፣ ነቃስ ዓፍየት፣ ደማን ለአለቡ ቴለል ጽዕነት፣ ወኪደት ቀዋኒን ትራፊክ ለሸምል አኽጣኣት ክምሰል ረከበ ወ250 ካሮታት፣ እብ ዓመት ዝያድ 400,000 ናቅፋ ክምሰል ጃዛ ወሳኢቅ ፈርዕ ቃኑን ወንዛም ለአፍህም። ሐይሳም ወሐይሳት መተቅብለትና ዲብ አኽባር ኻርጅ እግል ንትዓደ። እድንያይ ስናዐት ክጡጥ ጀው እት ሰነት 2020 እብ ሰበብ ገሽለት ኮሮና ቫይረስ ዝያድ 200 ቢልዮን ዶላር ከሳይር ክምሰል ሳደፈዩ አፍሀማ። ለከሳይር ናይ ሐድ ስዕ ሰነት እተዩ ክምሰል ገልብብ ለመአሰሰት ስናዐት ሕብርት ህሌት። እትለ ሰነት እለ ርሕለት ጣይራት እብ ሰር እምቡት ምንመ ሀላ፣ ደዓም ለጀራ ከሳር እት መደት ሐጫር ሐል እግል ልርከብ ክምሰል ኢቀድር ምኤምረት እቅትሳድ ወግም ለሀይቦም። እት ደንጎባ ሰነት 2019 ለትረአ ወአስክ እለ ሕገ ለኢገብአ እሉ ኮሮና ቫይረስ እት እድንያይ እቅትሳድ እት ቀበት 70 ሰነት ለትመክረሀ መሻክል ስቡብ ክምሰል ሀለ ተቃሪር ሸርሖ። እብ ሰበብ ለገሽለት እብ ደረጀት ዓለም ሐድ 236 ነፈር ኮሮና ቫይረስ ራክቦም ክምሰል፣ ሐድ 236 ሚልዮን ነፈር ኮሮና ክምሰል ራክቦም ሀላ፣ ዝያድ 4.8 ሚልዮን ህዬ ክምሰል ትወፈው ልትአመር። አንፋር ድወል ሙነዘመት መፍርየት ወኔደት ፔትሮል በህለት ኦፔክ፣ ቅያስ ወጀዶት ፔትሮል ምነ መጽእ ወርሕ ኖቨምበር እት ክል ምዕል እት 400,000 በርሚል እግል ለአዚዳሁ ትፋህመያ። ሀደፍ ናይለ ምስዳር ዐውል እግል ሀወኖት ክምሰልቱ ለድወል ሕቡራት ህለያ። እት ሰነት 2020 እት ለትዳህረት ደረጀት ክሩይ ለዐለ ዐውል ለኢጫረ ፔትሮል እትሊ ወክድ እሊ እት ዝያድ 81 ዶላር እግል በርሚል ባጽሕ ክምሰል ሀለ ተቃሪር ለአፍህሞ። ገሽለት ኮሮና ቫይረስ እግል ትትከረዕ እት ብዝሓት ድወል እዉጅ ለዐለ መንዕ እቅትሳድ ሐቆ ለረሀ ዐውል ፔትሮል ክምሰል ዘይደ ልትሸረሕ። እሊ ወሱክ እት ዐውል እግል መፍርየት ድወል ረሄት ለከልቅ ክምሰልቱ ልትሸረሕ። እት ዮም 4 ኦክቶበር እት ከደማት ዐባይ መሕበራይ ሚድያ ዓለምና አስክ እለ አስባቡ እበ ኢደላ መሰምስ አመት አለበ ምን አትካረመ እት ረአስ ዘባይን ሸቀላት ወከሳር ክምሰል ከልቃት ሸርሐ። ለእት ከደማት ፌስቡክ፣ ዋትስአፕ፣ ኢንስታግራም ወአማዞን ለሳደፈ አትካራም ሐቆ 4 ሳዐት እት በዲሩ እግል ለአቅብል ምንመ ቀድረ፣ እብ ቀሊል ለኢልትረአ ከሳይር ክምሰል አጅረ ላኪን ልትሸረሕ ሀላ። ገሌ ጀሃት አስባብ ናይለ ጋሪት ናይ ከርስ መሻክል ፈን እግል ልግበእ ክምሰል ቀድር ወግም ሀይቦ ዲብ ህለው፣ ገሌመ ህጁም ሳይበር እግል ልግበእ ክምሰል ቀድር ፈርሀቶም ሸርሖ። እት አውርሐት ማርስ ወጁላይ ናይለ ሰነት እላመ ሕድ ለሸብህ ጋሪት ስውድፍት ክምሰል ዐለት ተቃሪር ሸርሖ። ሓይሳም ወሓይሳት መተቅብለትና ናይለ ሳዐት እለ አክባር ዲብለ ታምም ሀላ። እንዴ ኢሳረሕ ምንኩም አርእስ አክባር እብ ድግማን። ዮም እበ ገብአ ናይ ላቦራቶሪ መርመራታት ክልኤ መዋጥን ምን አስመራ ኮሮና ቫይረስ ክምሰል ረክበዮም ተአከደ። ሐረስቶት ሙዴርየት ሰንዓፈ አካሎም አስክ ለአቱ ጅህዶም እግል ለአተላሉ መትፋቀድ ትቀደመ። እት እቅሊም ቅብለት በሐር ቀያሕ እግል ደረሰ ግዱዓም አላት ተድሪስ ተሀየበ። እድንያይ ስናዐት ክጡጥ ጀው ደዓም እብ ሰበብ ኮሮና ዝያድ 200 ቢልዮን ዶላር ክምሰል ካስረ ሐበረ። አንፋር ድወል ሙነዘመት ኦፔክ ቅያስ ፍርያት ፔትሮል ክምሰል ለአዘይዳ ትፋሀመያ። ማለ ከደማት ዐባይ ማሕበራይ ሚድያ ዐለምና አመት አለባ አትቃረማ። ደሐን መየው።